सरकार उपरे समन्वय नथिबा गोटे फिल कराऊँच तापर आउ के जन फिल कर मोहन माझी बदल आउ जड़े किए मुख्यमंत्री आसीपारती जदि परफॉर्मिंग न हो पारे ये सब आलोचना रही तेणुक संगठन आउ सरकार भितर जो समन्वय रहा कथा सेटा रहार अच्छे किंतु निरीक्षे देखले देखिए टाटा पावर निजुक्तिदाता होती गवर्नमेंट आउ सी ठीक कि भूल कर क्वासी जुडिशियल बॉडी ओआरसी देखो ओआरसी सरकार और सीएमओ ऑफिस ठीक काम कर कारण ये लोक परचेजिंग पावर ना तेणुक आगामी दिन में मोहन सरकार एडमिनिस्ट्रेशन में खाली मंत्रिमंडल अदल बदल निगम निजुक्ति करदे हेनी यही जो इश्यू रोचे बिजुलीटा समस्त दरकार से इश्यू को केमती सल्व हम धर्मेंद्र प्रधान गोष्ठी और अश्विनी वैष्णव गोष्ठी भितर गोटे छकापंजा अच्छी से छकापंजा फल से निजुक्तिटा डिले आउ गोटे वातावरण आसी मनमोहन सामल सरकार समस्त डाकिपर आज एक्सपर्ट समस्त डाकिपर किंतु मनमोहन सामल कर्तृत्व बहुत बढ़िबारे पार्टी माने सरकार में बढ़िबार लगी। दर्शक बंधु वर्तमान 2026 आरंभ हो सारी वर्तमान राज्य राजनीति अर्थात देश राजनीति कथा आम आलोचना करें विभिन्न प्रकार समीकरण चेंजेस हम से गोटे आलोचना चक्र करें आम सहित रही पॉलिटिकल थिंकर फोरम प्रतिष्ठाता सिद्धानंद जेना से पीपीएल न्यूज को स्वागत से कौन कहे वर्तमान राज्यर कि देशर राजनीति किभली देखुं 2026 रे 2026 कौन 25 जहाँ सब थिला से कंटिन्यू करिवो जदि राजनीति कथा में आलोचना करिबा प्रथमे सरकार कथा आलोचना करिबा सरकार अधा खंडिया सरकार थिले कारण मंत्रिमंडल गोटे अधा खंडिया थिला विभिन्न निगम पद पूरण हो पार नथला आमर जो माने आईएएस अफिसर अछंती जो रेशियो रे बहुत कम अछंती सेंट्रल डेपुटेशन रे बहुत लोक कंटिन्यू सेमती करूछंती तांका टर्म पूरी गलानी माने मिनिमम जोटा टर्म पूर्ण कथा पूरी गलानी सेराक सब कंटिन्यूस हबो आउ नुआ चीफ सेक्रेटरी आछंती किंतु गोटे अधखंडिया मंत्रिमंडल कौन होई नथिबा निगम निजुक्ति एवं गोटे अर्थनीति को लेकिन बर्तमान फास्ट राजनीति आरंभ हम आउ मंत्रिमंडल संप्रसारण निगम रे विभिन्न नेता थैथान रु आगामी दिन राजनीति आरंभ हम शासक दल रु आउ एडमिनिस्ट्रेशन रे गोटे रही जो आईन श्रृंखला परिस्थिति एमती कि राजधानी हो कि चारिआड हो आईन श्रृंखला परिस्थिति नहीं गोटे डर भय जो लॉ एंड ऑर्डर प्रति रहा कथा सिस्टम प्रति रहा कथा ता नहीं ताहा सरकारी दलर लोक भी मानुंट विपक्ष भी कहते राज्य लॉ एंड ऑर्डर व्यवस्था गोटे भुशुड़ी पड़ी ना कौन कह आपन सेटा अनुभव करथिबे जमा पड़ुची कोड ना कोड भय नहीं गोटे डर अपराधी मानकर सरकार पुलिस प्रति भय नहीं एटा आपण निजे कहउछन्ती आपण गणमाध्यम रे बहुत एमती कि जो दिन प्रधानमंत्री आसते से दिन भी कांड कारखाना होता राजधानी रे मु तो राजधानी कथा कहूँ तापर महिला विरुद्ध रे जो हिंसा से बढ़ी बढ़ी चलती जब आम गवर्नमेंट स्टाटिस्टिक्स को ही देखा बढ़ी बढ़ी चलती मे भी गवर्नमेंट को कही जापे अधिक रिपोर्टिंग हो जहाँ भी हो कि बढ़ी बढ़ी चलती तो गोटे लॉ प्रति कहार गोटे भय ना से जिनसटा रही आम आसीजा आपन जो कहते मंत्रिमंडल संप्रसारण जे जेटू बीजेपी गोटे राष्ट्रीय दल तांकर किए कहा पटरे रहिबो सेटा गोटे भारी द्वंद्व रोचे कारण मंत्रिमंडल जो 16 जन भितर 9 जन होउचंती धर्मेंद्र प्रधान प्रति अनुगत्य रखती बोली गोटे धारणा अच्छी तेणुक मोहन माझी जहाँ को आणवे आंकु काढ़िले माने अधिक रिबेल हो संगठन रे हैरान करेंगे एसबू तांकर द्वंद्व अच्छी निगम बंटा को लेकिन गोटे टेंशन रही जे निगम रे किछि धर्मेंद्र कैंप हो बा दल से भारी डेडिकेटेड वर्कर अच्छी तांको जमती पावरफुल बा किछि क्रीम निगम मिलिबो से उपरे मत पार्थक्य रही से लोक मैंने होउछंती समीर रंजन महांती जे पूर्वतन बीजेपी सभापति गोलक महापात्र पूर्वतन उपसभापति जयंत षडंगी पूर्वतन विधायक विश्वेश्वर टुडू नाउरी नायक यही जो 4-5 जन ना कहले आहरी भी अनेक थाई पारंती से माने निगम रे कोठी तांको को पदवी दिया जीवो ताकू नहीं कि धर्मेंद्र प्रधान का गोष्ठी एवं अश्विनी वैष्णव को गोष्ठी भितर गोटे छकापंजा अच्छी से छकापंजा फल से निजुक्तिटा डिले आउ गोटे वातावरण आसी मनमोहन सामल सरकार समस्त डाकिपर आज एक्सपर्ट समस्त डाकिपर किंतु मनमोहन सामल कर्तृत्व बहुत बढ़िबारे पार्टी माने सरकार में बढ़िबार लगी तेणुक जोटा मनमोहन सामल आ मोहन होउचंती अश्विनी गोष्ठीर धर्मेंद्र प्रधान होउचंती साहा गोष्ठीर तेणुक यही जो कंट्राडिक्शन रही एडमिनिस्ट्रेशन को अफेक्ट करुच्ची
एकथा जो मैंने संघर आरएसएस प्रचारक अच्छा आपण तांकोठू बुझीपारे तापर जो मैंने क्यारियर बीजेपी स्टार्ट पर जर्नालीजम जॉइन कर सांबादिकता अच्छा से मुहर भी शुणिपारे और बीजेपी भितर इनसाइडर क्या सहित भी कथा हेले जो समन्वय रहुनी दुईटा ग्रुप भितर से विषय चलती जहाँ गोष्ठी कंदल चली गोष्ठी कंदल चले राजनीति में गोष्ठी बहुत रे चले सरकार स्तर में यहाँ रही आउ गोटे हूँ वर्ष आरंभ है पॉल्यूशन पीयूसीसी सर्टिफिकेट संग्रह माने जमती जाने कल कारखाना किसी ना यही पॉल्यूशन करदे सरकार निष्पत्ति स्वागत योग्य तार टाइमिंग अच्छी ये अच्छी किंतु लोक मन धारणा जे सरकार आजे बाजे खर्च बहुत कर ना 1300 कोटी टंका आदाय 1300 रु 1500 कोटी टंका टार्गेट रखा जाए कारण फाइनेंशियल ईयर सर तेणुक लोकों आउ गोटे प्रसंग जोटा बिजुली प्रसंग टाटा पावर उपर गोटे आंगर अच्छी समस्त किंतु निरीक्षे देखले देखिए टाटा पावर निजुक्तिदाता होती गवर्नमेंट आउ सी ठीक कर भूल कर क्वासी जुडिशियल बॉडी ओआरसी देखो ओआरसी सरकार और सीएमओ ऑफिस ठीक काम कर कारण ये लोकर परचेजिंग पावर ना तेणुक आगामी दिन में मोहन सरकार एडमिनिस्ट्रेशन में खाली मंत्रिमंडल अदल बदल निगम निजुक्ति करदे हेनी यही जो इश्यू गुराक रोचे बिजुलीटा समस्त दरकार से इश्यू को केमती सल्व हम तापर पीयूसी जो प्रदूषण ये कर 3 मास पुणी आहरी गड़ब ना ये यही सब डिसीजन नाक पड़ो धान मंडी में जो अव्यवस्था चलती बंद करा पड़ो ना ना कॉर्पोरेटर घराना जमी केन्दुझर सुंदरगढ़ राउरकेला अनडिवाइडेड कोरापुट जो आंदोलन चलती नहीं सरकार आभिमुख्य कौन रहा मोटामोटी भाव या सरकार स्थिति यही सब उपर निर्भर कर लोक यही सब देखिकी ही निष्पत्ति नेबे कौटे ना कौटे लगुच कि बर्तमान जो राज्य में जो आप कहले मंत्रिमंडल संप्रसारण कथा को नहीं गोटे आलोचना चली विगत वर्ष में आलोचना चली किंतु वर्ष सरीगला कि हो पारानी मंत्री संप्रसारण कि ए वर्ष भी आलोचना होना ए वर्ष पारे वर्ष करे किंतु बेले बेले सेटा भी डाउट लगुच कारण 26 एत इलेक्शन अच्छी बीजेपी केंद्रीय नेतृत्व जदि व्यस्त थी ओडिशा रे किसी फरक पड़े ना संप्रसारण हो कि न हो समान मंत्रिमंडल को नहीं कार्य करिपारती सेटा मुख्यमंत्री निजस्व व्यापार किंतु मुख्यमंत्री अपेक्षा जेहेतु जातीय दल दिल्ली बहुत दखल अंदाज से रही है गोटे गोटे देखा जाउची कि बीजेडी कोड ना कोड 2026 रे नेतृमंडल स्ट्रॉन्ग करिया लागि चंदी सुदृढ़ करी कि अथर जिमि कमबैक स्टोरी हो बीजेडी रो ताकु नै गोटे आलोचना चलची पर्यालोचना चलीची जे जातीय स्तर हो कि राज्य स्तर हो विभिन्न प्रकार आलोचना चलची जिमि पंचायत इलेक्शन आगु रहिची महानगर इलेक्शन रे ताकु नै गोटे आलोचना चलची बीजेडी भीतर आपण किमल देखुछनी बीजेडी रो स्थिति किबल रही आगु भविष्य रे बीजेडी रो स्थिति केमिति आगु रहइबो ताहा पूर्वानुमान आमे करबा अनुचित पूर्वानुमान से समय कह बीजेडी अवस्था कौन रमें किसी दिग उपर आलोचना केवल कर बीजेडी मुख्य विरोधी दल 41% भोट मेंटेन करुच्ची सी विधानसभा किंतु दलर गोटे प्रथम थर पर सेटबैक हो लोकसभा दल 0 हो जाइए राज्यसभा हाथ गणती 7 जन अच्छा दल क्षमतार गलापर नेतृत्व प्रति माने विभिन्न लोक दल छाड़ी लोकाल इक्वेशन रो दल छाड़ी तेणुक विरोधी दल भाव में दल को अन्य गोटे निर्वाचन जाए स्ट्रंग कर रखा गोटे दल बहुत चैलेंज नवीन पट्टनायक बयसाधिक तापर गोटे बड़ पार्टी बहुत जन को आडजस्ट करा पड़ो एसब भितर आगामी दिन में किसी घटना अच्छी जो घटना बीजेडी भविष्य कौन हम बीजेडी स्टैंड कौन रहा क्लीयर हम निकटरे नुआ वर्षर किसी दिन पूर्व ही युव छात्र देखते बहुत जम्बो कमिटी कराई जेहेतु दल पावर ना क्या सरकार ये आकोमोडेसन करहबनी तेणु दल भितर बहुत आकोमोडेसन कराई युव छात्र पिला जो मैंने प्रॉपर्ली तांको वे डिसिप्लिन रे दलर जो क्षमता केन्द्र अच्छा जो मैंने परिचालना कर नवीन बाबू जो मानक दायित्व देते से लाइन जो मैंने रे से नहीं गोटे तालिका करा आउ सदा कहुई जोटा बीजेडी मुखपत्र बा बीजेडी प्रोत्साहन रे जो खबर कागज टी बाहर से खबर कागज जो दिन कमिटी है ता पर दिन गोटे न्यूज करथिले जे तृतीय पीढ़ी उपर नवीन को गुरुत्व तृतीय पीढ़ी उपर नवीन को गुरुत्व माने जो माने नुआ युव छात्र पिला अच्छा जो मान एज 45 रु कम अच्छी से जो नेता मैंने अच्छा से गुरुत्व दिज्व जो माने पावर शेयरिंग रे बड़ हिस्सेदारी नथिले तेणुक
ନବୀନ ବାବୁ ଯେଉଁମାନଙ୍କୁ ଦାୟିତ୍ୱ ଦେଇଛନ୍ତି ମୁହଁକୁ ସୁଯୋଗ ଗୋଟେ ନୂଆ ବିଜେଡ଼ି ନା ନୂଆ ବିଜେଡ଼ି ଯେଉଁଟା ପୁରା ଡିସିପ୍ଲିନ୍ ହେଇକି ରହିବ ଯେଉଁ କ୍ଷମତା କେନ୍ଦ୍ର ଅଛି ତାଙ୍କ କଥାରେ ସେମିତିଆ ଗୋଟେ ବିଜେଡ଼ି ପ୍ରତିଷ୍ଠା ଦିଗରେ ଚାଲିଛି ନହେଲେ ତୃତୀୟ ପିଢ଼ିକୁ ନବୀନକୁ ଗୁରୁତ୍ୱ ଏଇ ହେଡ଼ଲାଇନ୍ରେ ସେଇ ଖବରକାଗଜରେ ଖବର ବାହାରି ନଥାନ୍ତା ତେଣୁକରି ଯେଉଁମାନେ ପୁରୁଣା ଅଛନ୍ତି ବା ଟିକେ ଭେଟରାନ୍ ଅଛନ୍ତି ପଲିଟିକାଲି ଟିକେ ସାଉଣ୍ଡ ସେମାନଙ୍କ ଅପେକ୍ଷା ନୂଆ ବିଜେଡ଼ି ପୁରା ନୂଆ ପିଲାଙ୍କୁ ସୁଯୋଗ ଦିଆହେଇକି ନବୀନ ବାବୁ ଯାହାଙ୍କୁ ଦାୟିତ୍ୱ ଦେଇଛନ୍ତି ସେମାନଙ୍କ ଲାଇନ୍ରେ ଯେମିତି ରହିବେ ବା ତାଙ୍କ କଥାରେ ରହିବେ ସେଇ ଲାଇନ୍ରେ ବିଜେଡ଼ି ତିଆରି ହେବାକୁ ଚାଲିଛି ଆଉ ଗୋଟେ ସେକେଣ୍ଡ କଥା ଆସିବ ଯେ ରାଜ୍ୟସଭା ନିର୍ବାଚନରେ ଯେତିକି ଆସନ ଅଛି ସେହି ଆସନରେ ବିଜେଡ଼ି ଗୋଟେ ପଠାଇ ପାରିବ ରାଜ୍ୟସଭାକୁ ପଠାଇ ପାରିବ ଆଉ ଗୋଟେ ଆସନରେ ଯଦି 5 ଜଣ ପ୍ରାର୍ଥୀ ହୁଅନ୍ତି ତେବେ କଣ୍ଟେଷ୍ଟ ହେବ ଯଦି ନିର୍ବାଚନ ହେଉଛି ବିଜେଡ଼ି କାହା ସହିତ ରହିବ ତାହା ଉପରେ ମଧ୍ୟ ଡିପେଣ୍ଡ କରିବ ସେଠି ଯଦି ଦଳର ବିଧାୟକ ଦଳ ଭିତରେ ବିଭାଜନ ହେଉଛି ତାହା ମଧ୍ୟ ଦଳର ଇମେଜ୍ ନଷ୍ଟ କରିବ ଯଦି ସେଥିରେ ବିଜେଡ଼ି ନିଜ କ୍ୟାଣ୍ଡିଡେଟ୍କୁ ପଠାଇଦେବା ସହ ଏମିତି କିଛି ନିଷ୍ପତ୍ତି ନେଉଛି କଠୋର ନିଷ୍ପତ୍ତି ନେଉଛି ତାହା ଦଳର ପରସେପ୍ସନ୍ ମଧ୍ୟ ବଢ଼େଇ ଦେବ କାରଣ ଆମେ ମନେ ରଖିବା ଉଚିତ କଂଗ୍ରେସ ଦଳ ଆସ୍ତେ ଆସ୍ତେ ଷ୍ଟ୍ରଙ୍ଗ ହୋଇଥିଲେ ବି ସେତେ ଷ୍ଟ୍ରଙ୍ଗ ହୋଇନାହିଁ କୋଷ୍ଟାଲ ଓଡ଼ିଶାରେ କଂଗ୍ରେସ ଷ୍ଟ୍ରଙ୍ଗ ହୋଇନାହିଁ ତାପରେ ବିଜେପିର ଦଳ ଭିତରେ ଗୋଷ୍ଠୀ କନ୍ଦଳ ରହିଛି ସରକାରଙ୍କ ପ୍ରଭାବୀଟା ଏତେ ନାହିଁ ତେଣୁକରି ବିଜେଡ଼ିର ପୁରୁଣା ଭୋଟ୍ ବ୍ୟାଙ୍କ ରହିଛି ଯଦି ବିଜେଡ଼ି ସଂଗଠିତ ହୋଇପାରିଲା ଏବଂ ସଠିକ୍ ନିଷ୍ପତ୍ତି ନେଇପାରିଲା ତାହେଲେ ବିଜେଡ଼ି ଆଗାମୀ ଦିନରେ ଆମେ କହିପାରିବା ଯେ ଭଲ ଏଇ ବର୍ଷଟା ତା ପାଇଁ ଭଲ ରହିବ କିନ୍ତୁ ବିଜେଡ଼ି ପାଇଁ ଟପ୍ ସିଚୁଏସନ୍ ବହୁତ ଆସୁଛି ବିଜେଡ଼ିକୁ ରାଜ୍ୟସଭା ନିର୍ବାଚନରେ କ'ଣ ହେବ ଆଗାମୀ ଦିନରେ ଗୋଟେ ବିଲ୍ ଆସିବ ସେ ବିଲ୍ ଉପରେ ବିଜେଡ଼ିର ଷ୍ଟାଣ୍ଡ କ'ଣ ହେଉଛି ରାଜ୍ୟସଭାରେ ଏସବୁ ଉପରେ ନିର୍ଭର କରିବ ଆଉ ବିଜେଡ଼ିରେ କିଏ ରାଜ୍ୟସଭା ଯିବେ ତା ଉପରେ ମଧ୍ୟ ନିର୍ଭର କରେ ଆମେ ଯଦି ଦେଖିବା ଗୋଟେ ନବୀନ ବାବୁଙ୍କ ଯେ କ୍ଲୋଜ୍ ହିସାବରେ କେଉଁମାନେ ନବୀନ ବାବୁଙ୍କ ସବୁଠୁ କ୍ଲୋଜ୍ ଭିକେ ପାଣ୍ଡିଆନ ତାପରେ ତାଙ୍କର କ୍ଲୋଜ୍ ସୁଜାତା ରାଉତ ତାପରେ ତାଙ୍କର କ୍ଲୋଜ୍ ସନ୍ତୃପ୍ତ ମିଶ୍ର ତାପରେ ତାଙ୍କର କ୍ଲୋଜ୍ ମନୋଜ ମିଶ୍ର ଏଇ 4 ଜଣ ଯାଉଛନ୍ତି ନା ଅନ୍ୟ କାହାକୁ ନବୀନ ବାବୁ ଛାଡ଼ୁଛନ୍ତି ଯେ ଅନ୍ୟ କିଏ ଯାଉଛି ଅନ୍ୟ କେଇମାନଙ୍କ ଭିତରେ ବହୁତ ଲଟ୍ ଅଛନ୍ତି ସେମାନେ ପରସ୍ପର ଗୋଡ଼ ଟଣାଟଣି ହେଉନାହାନ୍ତି ତ ତେଣୁକରି ତାଙ୍କର ଫାଇଦା ନେଇକି ନବୀନ ବାବୁ ତାଙ୍କ ଉପରେ ଯାହାର ଅଧିକ ବିଶ୍ୱାସ ନେଇପାରେ କାରଣ ବହୁତ ଫ୍ୟାକ୍ଟର ଅଛି ସନ୍ତୃପ୍ତ ମିଶ୍ର କର୍ପୋରେଟ୍ ୱାର୍ଲଡରୁ ଆସିଛନ୍ତି 12 ଜାଗାରେ କଥା ହେଇପାରିବେ ପାର୍ଟି ପାଇଁ ଫଣ୍ଡ ଯୋଗାଡ଼ କରିପାରିବେ ସୁଜାତା ରାଉତଙ୍କର ମଧ୍ୟ ନବୀନ ବାବୁ ଫିଲ୍ କରନ୍ତି ତାଙ୍କର ପୋଟେନ୍ସିଆଲିଟି ରହିଛି ଆଉ ତାଙ୍କୁ ମହିଳା ହିସାବରେ ଯଦି ତାଙ୍କୁ ପ୍ରୋଜେକ୍ଟ କରାଯାଇପାରେ ମନୋଜ ମିଶ୍ର ଦଳ ପ୍ରତି ବହୁତ ଅବଦାନ ରହିଛି ସିଏ ଇଏ ହେଲା ପରେ ମାନେ ଚାକିରି ଛାଡ଼ିଲା ପରେ ଡେଡିକେଟେଡ଼ଲି କାମ କରୁଛନ୍ତି ଏବେ ବି ପିଲାମାନଙ୍କୁ ନେଇକି ସେ କାମ କରୁଛନ୍ତି ତେଣୁକରି ରାଜ୍ୟସଭା କ୍ୟାଣ୍ଡିଡେଟ୍ କିଏ ହେଉଛି ତା ଉପରେ ମଧ୍ୟ ବିଜେଡ଼ି ରାଜନୀତି ବହୁତ ନିର୍ଭର କରିବ ଆଉ ଗୋଟେ କଥା ବିଜେଡ଼ି କେତେ ଇସ୍ୟୁରେ ପ୍ରସଙ୍ଗରେ ରାସ୍ତାକୁ ଓହ୍ଲେଇଛି ଗୋଟେ ହେଉଛି ଧାନ ଚାଷୀ ପ୍ରସଙ୍ଗରେ ଆପଣ ଦେଖିଦେବେ କିଛି ଦିନ ତଳେ ପ୍ରସନ୍ନ ଆଚାର୍ଯ୍ୟ ଏବଂ ସଞ୍ଜୟ ଦାସ ବର୍ମା ପ୍ରେସ୍ ମିଟ୍ କରିଥିଲେ ଚାଷୀ ପ୍ରସଙ୍ଗରେ ବିଜେଡ଼ି ଯଦି ଲୋକଙ୍କ ସହିତ ଛିଡ଼ା ହୋଇଗଲା ତେବେ ସରକାର ଅଡ଼ୁଆରେ ପଡ଼ିପାରନ୍ତି ତେଣୁକରି ବିଜେଡ଼ିକି ହାଲକାରେ ନେବା ଉଚିତ ନୁହେଁ 2029ରେ ଯେଉଁ ପ୍ଲାନ୍କୁ ନେଇକରି ବର୍ତ୍ତମାନ ଆଲୋଚନା ହେଉଛି 2029ରେ ବିଜେଡ଼ି କମ୍ବ୍ୟାକ୍ 29 ପୂର୍ବରୁ 2027 ଅଛି ପଞ୍ଚାୟତ ଇଲେକ୍ସନ୍ ଅଛି କିଏ ଆସିବ ନ ଆସିବ ସେଇଟା ସେତେବେଳର କଥା କିନ୍ତୁ ଚାଷ ପ୍ରସଙ୍ଗରେ ସରକାର ବ୍ୟାକଫୁଟ୍ରେ ଅଛନ୍ତି ବିଜେଡ଼ି ସେ ଇସ୍ୟୁଟାକୁ ଧରିବାକୁ ଯାଉଛି ଆଗାମୀ ଦିନରେ ଚାଷ ଇସ୍ୟୁରେ ସରକାର ଆଉ ବିଜେପି ଦଳ ଦୁଇଟାକ ବ୍ୟାକଫୁଟ୍ରେ ରହିପାରନ୍ତି ମାନେ ଇନପୁଟ୍ ସବସିଡ଼ି ଦେଲେ ବି ବ୍ୟାକଫୁଟ୍ରେ ରହିପାରନ୍ତି ଏତେ ଗଲା ବିଜେଡ଼ି କଥା ବର୍ତ୍ତମାନ ଦେଖିବା 2026ରେ ବିଜେପି ଯେଉଁମାନେ କି ବର୍ତ୍ତମାନ ଶାସକ ଦଳ ଭାବରେ ଅଛନ୍ତି ଲୋକମାନେ ବାସୁଛନ୍ତି ଆଉ ସେମାନେ ବି କହୁଛନ୍ତି ଆମେ ହେଉଛୁ ଲୋକଙ୍କ ସରକାର ଲୋକଙ୍କ ସରକାର ସବୁ ସରକାରକୁ ଲୋକ ବାଛନ୍ତି ସବୁ ମୁଖ୍ୟମନ୍ତ୍ରୀଙ୍କୁ ଲୋକ ବାଛନ୍ତି ବିଜେପି କଥା କହିବା ବିଜେପିରେ 2026ରେ ଷ୍ଟ୍ରାଟେଜି କ'ଣ ରହିବ ଯେହେତୁ ସେମାନେ ସରକାର ଅଛନ୍ତି ସେମାନେ କ'ଣ ଯଦି ଯେମିତି ଆମେ ଆଲୋଚନା କଲେ ମନ୍ତ୍ରିମଣ୍ଡଳ ସମ୍ପ୍ରସାରଣ କଥା ମୁଖ୍ୟ ଗୋଟେ ପ୍ରସଙ୍ଗ ରହିବ ସରକାର ପ୍ରସଙ୍ଗ ରହିବ ବିଜେଡ଼ିର ମାନେ ବିଜେପିର ବର୍ତ୍ତମାନ ଅଧିକ ରହିବ ଯେ ସଂଗଠନ ଆଉ ସରକାର ମଧ୍ୟରେ ଗୋଟେ ଉପଯୁକ୍ତ ସମନ୍ୱୟ କରିବା ସେ ସମନ୍ୱୟ ଉପରେ ହିଁ ତାଙ୍କର ଅଧିକ ଗୁରୁତ୍ୱ ରହିବ କାରଣ ସରକାରଙ୍କ ଉପରେ ସମନ୍ୱୟ ନଥିବା ଗୋଟେ ଫିଲ୍ କରାହେଉଛି ତାପରେ ଆଉ କେତେ ଜଣ ଫିଲ୍ କରୁଛନ୍ତି ଯେ ମୋହନ ମାଝୀଙ୍କ ବଦଳରେ ଆଉ ଜଣେ କିଏ ମୁଖ୍ୟମନ୍ତ୍ରୀ ଆସିପାରନ୍ତି ଯଦି ପରଫର୍ମିଂ ନ ହୋଇପାରେ ଏସବୁ ଆଲୋଚନା ରହିଛି ତେଣୁକରି ସଂଗଠନ ଆଉ ସରକାର ଭିତରେ ଯେଉଁ ସମନ୍ୱୟ ରହିବା କଥା ସେଇଟା ରହିବାର ଅଛି କାରଣ ସରକାର ହିଁ ସଂଗଠନ ନୁହେଁ କି ସଂଗଠନ ସରକାର ନୁହେଁ मनमोहन सामल आज एक्सपर्ट सबू मीटिंग जाउछंती किंतु ताको के जण ना पसंद करूछंती तेणुक आगामी दिन में बीजेपी पंचायत इलेक्शन जेहेतु 2027 अच्छी
ତେଣୁକରି ତୃଣମୂଳ ସ୍ତରରେ ବିଜେଡ଼ି କଂଗ୍ରେସର କିଛି ଲୋକଙ୍କୁ ମିଶାଇ ଯେମିତି ପଞ୍ଚାୟତ ଇଲେକ୍ସନରେ ଅଧିକ ଜିଲ୍ଲା ପରିଷଦ ଆସନ ଏବଂ ଅଧିକ ବ୍ଲକ ହାତେଇବ ଏବଂ ଜିଲ୍ଲା ପରିଷଦ ହାତେଇବ ଜିଲ୍ଲାଗୁଡ଼ିକର ତା ଉପରେ ଗୁରୁତ୍ୱ ଦେଉଛି। সেই ফଳରେ বিজেপি ইনপুট সবসিডি দেওয়া সত্ত্বে মধ্য চাষীମାନଙ୍କ অসন্তোষ রয়েছে বিজেপি ভিতরে। তেমনি বিজেপি ওয়ার্কর মানে যেতবে যাবে গাঁ গণ্ডাକୁ যে ভত্তা হেলানি 60 বর্ষ ঊর্ধ্বে সেসবু চ্যালেঞ্জ বি রহব। তেণু বিজেপি বি ভাল পরিস্থিতিরে না, এটি বহুদা গোষ্ঠীরে হয়েকি রয়েছেন ভাল পরিস্থিতিরে না। ওড়িশা গোটে ব্যাটল ফিল্ড হয়েছে। অশ্বিনী বৈষ্ণব বনাম যে অশ্বিনী বৈষ্ণব বনাম অমিত শাহ, অশ্বিনী বৈষ্ণবଙ୍କର মনমোহন ମାନେ ମୋହନ ମାଝୀ ଏବଂ ମନମୋହନ ସାମଲ, ଆଉ ଅମିତ ଶାହାଙ୍କର ହେଉଛନ୍ତି ଧର୍ମେନ୍ଦ୍ର ପ୍ରଧାନ। ଏଇ ବ୍ୟାଟେଲଟା ରହିଛି। এইটা ହିଁ ଓଭରଅଲ୍ ବିଜେପି କଥା। ଯଦି ଆମେ ଆଉ ଗୋଟେ ଦଳ ରହିଛନ୍ତି ଯାହାକି ମୋଷ୍ଟ ପାୱାରଫୁଲ୍ ଜାତୀୟ ଦଳ ନ୍ୟାସନାଲ୍ ଦଳ ହେଉଛନ୍ତି କଂଗ୍ରେସ। ଯଦି ଆମେ କଂଗ୍ରେସ କଥା ଆଲୋଚନା କରିବା 2024ରେ ନ୍ୟାସନାଲ୍ ଲେଭେଲ୍ ତ ପରଫର୍ମାନ୍ସ ବହୁତ ଭଲ ରହୁଛି ରାହୁଲ ଗାନ୍ଧୀଙ୍କ ନେତୃତ୍ୱରେ। ବର୍ତ୍ତମାନ କଂଗ୍ରେସ ଦଳ ଆଉ ଥରେ ପ୍ରତ୍ୟାବର୍ତ୍ତନ କରୁଛି ବୋଲି ଆଲୋଚନା ହେଉଛି। କିନ୍ତୁ ଦେଖିବା ଯଦି ରାଜ୍ୟରେ କ'ଣ ଆପଣଙ୍କୁ ଲାଗୁଛି 2026ରେ ରାଜ୍ୟରେ କଂଗ୍ରେସ ଦଳର ଲାଇନ୍ ଅପ୍ କ'ଣ ରହିବ? ବିହାର ଇଲେକ୍ସନ୍ ରେଜଲ୍ଟ ବାହାରିଲା ନଭେମ୍ବର 14ରେ। ବିଜେପି ଅଫିସରେ ସେଲିବ୍ରେସନ୍ ଆରମ୍ଭ ହେଲା। ସେଲିବ୍ରେସନ୍ ଭିତରେ ପ୍ରଧାନମନ୍ତ୍ରୀ ଗୋଟେ ଭାଷଣ ଦେଲେ ଯେ କଂଗ୍ରେସର ବିଭାଜନ ହେବ। ସେଇ ବିଭାଜନ ଯେଉଁ କଥାଟି ସିଏ କହିଲେ, ତାମାନେ ବିଜେପିର ଜାତୀୟ ନେତୃତ୍ୱ କଂଗ୍ରେସକୁ ଡିଭାଇସ୍ ପାଇଁ ଚେଷ୍ଟା କରୁଛି, ଡିଭାଇଡ଼ କେମିତି କରିବା ପାଇଁ ଚେଷ୍ଟା କରୁଛି। ସେହି କ୍ରମରେ ଦେଖିବେ ଓଡ଼ିଶାର ଜଣେ ପୂର୍ବତନ ବିଧାୟକ ଚିଠି ଲେଖୁଛନ୍ତି ସୋନିଆ ଗାନ୍ଧୀଙ୍କ ନାଁରେ। ସୋନିଆ ଗାନ୍ଧୀ ଦଳର କେହି ନାହାନ୍ତି, କିନ୍ତୁ ତାଙ୍କୁ ଚିଠି ଲେଖୁଛନ୍ତି ସେହି ପ୍ରସଙ୍ଗରେ। କାରଣ ବିଜେପି ଚାହୁଁଛି ଏଠି ଆଉ ଗୋଟେ ଆଞ୍ଚଳିକ ଦଳ ଆଇଦର ବିଜେଡ଼ି ହେଉ କିମ୍ବା ଆଉ ଗୋଟେ ଆଞ୍ଚଳିକ ଦଳ ହେଉ, ସେ ଦଳ ସହିତ ଆଲାଏନ୍ସ କରିକି ଆଗାମୀ 27 ଏବଂ 29ରେ ନିର୍ବାଚନକୁ ଯିବା ପାଇଁ। ଯାହାଫଳରେ ବିଜେପି ପ୍ରୋତ୍ସାହନରେ କଂଗ୍ରେସ ଦଳରେ କିଛି ଥିବା ପୂର୍ବତନ ନେତା ଏବଂ ନେତା ଯେଉଁମାନେ କଂଗ୍ରେସ ଦଳରେ ମାଇନିଂ ଲବିରୁ ବିଲଙ୍ଗ କରନ୍ତି, ସେମାନେ ଓଡ଼ିଶା କଂଗ୍ରେସରେ ଗୋଟେ ଡିଷ୍ଟର୍ବାନ୍ସ କ୍ରିଏଟ୍ କରିବା ପାଇଁ ଚାହିଁବେ। କଂଗ୍ରେସର ଅନେକ ମୁଖ୍ୟମନ୍ତ୍ରୀ ଥିଲେ। ଜାନକୀ ପଟ୍ଟନାୟକଙ୍କର ପାଳନ ହେଉଛି ଜନ୍ମଶତବାର୍ଷିକୀ, ପାଳନ ହେବାର କିଛି ଇଏ ନାହିଁ। କିନ୍ତୁ ସେଇଟା କଂଗ୍ରେସ ନ କରିକି ଜାନକୀ ପଟ୍ଟନାୟକ ଦ୍ୱାରା ଅନୁଗୃହୀତ ହୋଇଥିବା ପରିବାର ହିଁ ସେଇଟା କରୁଛି। ତା ମୂଳରେ ହେଉଛି ଯେ କଂଗ୍ରେସରେ ଆମକୁ ଛାଡ଼ିକି କିଛି ନୁହେଁ, ଆମେ ବିତ୍ତଶାଳୀ, ଆମେ ଯାହା ଚାହିଁବୁ କଂଗ୍ରେସରେ ସେଇ ହେବ, ସେଇ ବାର୍ତ୍ତା ଦେବାକୁ ଚାହୁଁଛନ୍ତି। ତେଣୁକରି ସିଏ ଜାନକୀ ବାବୁଙ୍କୁ ଗୋଟେ ଗଣ୍ଡିରେ ରଖିଦେଲେ। କିନ୍ତୁ ବିଜେପି ଲୋକପ୍ରିୟ ନାହିଁ, ବିଜେଡ଼ିର ଷ୍ଟାଣ୍ଡ କ୍ଲିଅର ରହୁନି। ତେଣୁକରି କଂଗ୍ରେସ ଯଦି ସଠିକ୍ ରଣନୀତି ସହିତ ଗ୍ରାଉଣ୍ଡକୁ ଯିବ, ଲୋକଙ୍କ ସହିତ ମିଶିବ ଏବଂ ବ୍ୟାପକ ଜନ ଆନ୍ଦୋଳନ କରିବ ଏବଂ ବାତାବରଣ କ୍ରିଏଟ୍ କରିବ, କଂଗ୍ରେସ ଗୋଟେ ଡିଟରମାଇନିଂ ଫ୍ୟାକ୍ଟର ହୋଇପାରିବ। ଯେହେତୁ ବିଜେଡ଼ି ସାମାନ୍ୟ ଦୁର୍ବଳ ହୋଇଛି, ତେଣୁକରି କଂଗ୍ରେସ ପଲିଟିକ୍ସ 2026ରେ ନିର୍ଣ୍ଣାୟକ ନେବ। କାରଣ ପ୍ରିୟଙ୍କା ଗାନ୍ଧୀ ଆସିବେ ବୋଲି ପିସି ସଭାପତି ସୂଚନା ଦେଇଛନ୍ତି। ଆଉ କଂଗ୍ରେସର ବିଭିନ୍ନ ଇଲେକ୍ସନ୍ ରହିଛି, ଯଦି ତା'ର ପ୍ରଭାବ ପଡ଼େ ତା'ର ଓଡ଼ିଶା ଉପରେ ମଧ୍ୟ ପଡ଼ିବ। କଂଗ୍ରେସର ତାପରେ କଂଗ୍ରେସର ଗୋଷ୍ଠୀ କନ୍ଦଳ ଭିତରୁ ରହିଛି ପଟ୍ଟନାୟକ ଫ୍ୟାମିଲି, ମାଇନିଂ ସିଣ୍ଡିକେଟ୍ ଭର୍ସେସ୍ ବର୍ତ୍ତମାନର ଲିଡରସିପ୍। ସେମାନଙ୍କ ପାଖରେ ପଇସା ଅଛି। ତେଣୁକରି କିଛି ଘଟଣା ଏଇ ପ୍ରଥମ କ୍ୱାର୍ଟରରେ ଘଟିବ। କାରଣ କଂଗ୍ରେସରେ କେତେ ଜଣ ବିଭାଜନ ଚାହୁଁଛନ୍ତି, ଯେଉଁଟା ବିଜେପିର ଡିଜାଇନ୍ ଅଛି। କିଛି ଯେଉଁମାନେ କଂଗ୍ରେସର ବ୍ୟବସାୟିକ ଲୋକ ଅଛନ୍ତି, ସେମାନଙ୍କ ଖାତା ଖତିଆନ ଚେକ୍ କରି ବିଜେପି ତାଙ୍କୁ ବ୍ଲାକମେଲ୍ କରିକି କିଛି ଅପରେସନ୍ ଓଡ଼ିଶାରେ କରିବାକୁ ଯାଉଛି। ତାହା ମଧ୍ୟ ଆପଣ ଦେଖୁଥିବେ, ଅନୁଭବ କରିପାରୁଥିବେ। ଆଉ ତେଣୁକରି ଏଇଟା ଅଛି, କିନ୍ତୁ ଲୋକ ବୁଝିପାରୁଛନ୍ତି। ତେଣୁକରି ଆଗାମୀ ଦିନରେ କଂଗ୍ରେସ ଉପରେ ସମସ୍ତଙ୍କ ନଜର ରହିବ। କ୍ଷମତାକୁ ଆସିବାର ଗୋଟେ ଷ୍ଟ୍ରାଟେଜି ପ୍ଲାନିଂ ସେମାନେ କରୁଛନ୍ତି। ସବୁ ରାଜନୈତିକ ଦଳ କ୍ଷମତାକୁ ଆସିବା ପାଇଁ ପ୍ଲାନିଂ କରନ୍ତି। ବିଜେଡ଼ି, ବିଜେପି, କଂଗ୍ରେସ ସେମାନେ ବି ପ୍ଲାନିଂ କରୁଛନ୍ତି। କିନ୍ତୁ ଓଡ଼ିଶାରେ ଗୋଟେ ବର୍ତ୍ତମାନ ନିଜ ଦମରେ କେହି ସରକାର ଆସିଲା ଭଳିଆ ପରିସ୍ଥିତି ଆଗାମୀ ଦିନରେ ହେବ ଲାଗୁନାହିଁ। ଯିଏ ଜନପ୍ରସଙ୍ଗକୁ ନେଇକି ଖଣି ଖାଦାନ କଥା ହେଉ, ଚାଷ କଥା ହେଉ, ଶ୍ରମିକଙ୍କ କଥା ହେଉ,
ଆଉ ବିଜୁଳି କଥା ହଉ ନେଇକି ଲୋକଙ୍କ ପାଖକୁ ଯିବ, ଲୋକଙ୍କ ବିଶ୍ୱାସ ଭାଜନ ହେବ। 2026 ଆସିଯାଇଛି। 2026ରେ କିଭଳି ରାଜ୍ୟ ରାଜନୀତି, ରାଜ୍ୟର ଅର୍ଥନୀତି, ରାଜ୍ୟର କୃଷକମାନଙ୍କର ସମସ୍ୟା, ଶ୍ରମିକମାନଙ୍କର ସମସ୍ୟା, ଇଭେନ୍ ଆପଣ ଦେଖିବେ କି ଯୁବକମାନଙ୍କର ଯାଇକି ଗୋଟେ ଚାକିରି କ୍ଷେତ୍ରରେ ପରିବେଶ କିଭଳି ରହିବ, ଏଗୁଡ଼ା ଗୋଟେ ତଥ୍ୟଭିତ୍ତିକ ଆଲୋଚନା ରହିଥିଲା। ଆମ ସହିତ ରହିଥିଲେ ପଲିଟିକାଲ ଥିଙ୍କର ଫୋରମର ପ୍ରତିଷ୍ଠାତା ଚିଦାନନ୍ଦ ଜେନା। ତାଙ୍କ ସହିତ ଆମେ ବିଭିନ୍ନ ପ୍ରକାର ଆଲୋଚନା କଲେ, ଯାହାକି ରହିଥିଲା 2026ରେ କିଭଳି ରାଜ୍ୟ ସରକାରଙ୍କର ଗୋଟେ ରହିବ ପଏଣ୍ଟ ଅଫ୍ ଭ୍ୟୁ କ'ଣ ରହିବ ଲୋକମାନଙ୍କୁ ନେଇ, ଯେହେତୁ ଲୋକଙ୍କ ସରକାର ତ ତାକୁ ନେଇକି ଗୋଟେ ଆଲୋଚନା ରହିଥିଲା। ଭୁବନେଶ୍ୱରରୁ ଭିଡ଼ିଓ ଜର୍ଣ୍ଣାଲିଷ୍ଟ ସୌମ୍ୟଙ୍କ ସହିତ ସତ୍ୟପ୍ରଜ୍ଞ ଗୌଡ଼ଙ୍କ ରିପୋର୍ଟ, ପିପିଏଲ୍ ଓଡ଼ିଆ ନ୍ୟୁଜ୍।